ແຕ່ວ່າມື້ນີ້ກໍຮູ້ສຶກມືດ ຄືຊິມືດເບິດມື້ແຫຼະ. ມັນຈະອັນນີ້ແຫຼະ ມັນຈະເປັນແມງແຫຼະ. ນີ້ພໍ່ແມ່ພີ່ນ້ອງ ເປັນຍັງໄງບ້າງ? ພໍໄດ້ໄໝ? ປາ ກ້ອງຈົນມົວ. ໂອເຄ ຖືວ່າຜ່ານ. ລຽບຮ້ອຍ. ນີ້ພີ່ ເອົາແລ້ວ. ກິນແມ່. ສະບາຍດີພໍ່ແມ່ພີ່ນ້ອງ ຕອນເຊົ້າໆ ມື້ນີ້ຊິມາໜຶ້ງເຂົ້າກ່ອນພໍ່ແມ່ພີ່ນ້ອງ ປະມານຕີ 5 ຕອນນີ້ຕີ 5 ໜຶ້ງເຂົ້າກ່ອນເດີ ເວລາຕີ 5. ເມື່ອຄືນນີ້ຝົນຕົກ ເຫັນໄໝນະ ຝົນຕົກລິນໆ ຕົກບໍ່ແຮງ ຟ້າມືດຕັ້ງແຕ່ເວັນນະ ຕັ້ງແຕ່ 5 ໂມງເຢັນ. ແຕ່ວ່າມື້ນີ້ກໍຮູ້ສຶກມືດ ຄືຊິມືດເບິດມື້ແຫຼະ. ມື້ວານນີ້ວ່າຊິໄດ້ໄປເຈາະນ້ຳບາດານ ກໍບໍ່ໄດ້ໄປ ວັນພະ ວັນພະໃຫຍ່. ວັນພະໃຫຍ່ ພວກຊ່າງບາດານເຂົາບໍ່ເຈາະ. ມື້ນີ້ບໍ່ຮູ້ວ່າມັນເປັນຊິມືດໆ ມືດຝົນ ເພາະວ່າກົມອຸຕຸເພິ່ນເຕືອນ ເພິ່ນບອກວ່າວັນທີ 15 ຫາ 18 ຝົນຕົກ. ແຕ່ກໍຊິໄປເບິ່ງຕາມຄວາມເປັນຈິງ ວ່າມັນຊິເຈາະໄດ້ບໍ່ມື້ນີ້. ເຊິ່ງກະ ເຮົາກໍຢາກໃຫ້ເຈາະໃຫ້ມັນແລ້ວ ພາຍໃນສັບດານີ້ແຫຼະ. ເພາະວ່າຍາມນີ້ມັນກໍເປັນຍາມຝົນຢູ່ແລ້ວ. ມັນຫຼີກລ່ຽງບໍ່ໄດ້ແຫຼະ ຝົນຍາມນີ້. ຍາມເຮັດໄຮ່ເຮັດນາມາເຖິງແລ້ວ. ພຸ້ນ ເບິ່ງໃຫ້ພີ່ນ້ອງ ມືດເບິດ. ຝົນຕົກເທື່ອທີສາມ ທີສີ່ແຫຼະ ແຖວເຂດບ້ານນົງ ເທື່ອທີສີ່ແລ້ວ ທີສີ່ ຫຼື ທີສາມນີ້ແຫຼະ. ຕົກອີກບັດນີ້ກະຈະບໍ່ມີສຽງຟ້າຮ້ອງແລ້ວ ກໍເພາະວ່າຄວາມຮ້ອນທາງຟ້າມັນບໍ່ມີແລ້ວ. ຟ້າຮ້ອງ ມັນກໍເກີດຈາກຄວາມຮ້ອນ. ເອົາໝໍ້ໜຶ້ງໃສ່ເຕົາໄຟແລ້ວ ຜັດໃຫ້ມັນແຫ້ງໆກ່ອນເພື່ອນໆ. ບັດນີ້ກໍຊິເອົາເຂົ້າໃສ່ໝໍ້ຫວດ. ໂອເຄພີ່ນ້ອງ ໜຶ້ງເຂົ້າຕອນນີ້ກະລໍຖ້າໃຫ້ມັນສຸກເນາະ ເຮົາກະຊິໄດ້ຄຸມໄຟຕະຫຼອດ ກ່ອນເຂົ້າຊິສຸກ ເຮົາກະໄປຫາໂຕອື່ນເຮັດກ່ອນພີ່ນ້ອງ. ໄປ ຝາກເປັນກຳລັງໃຈໃຫ້ພີ່ນ້ອງ ຂອບພະຄຸນຫຼາຍໆ. ພຸ້ນ ໄປກິນນຳພຸ້ນ. ພໍ່ເພິ່ນໄປເກືອໄກ່. ເພິ່ນເອີ້ນບໍ່ແຮງ ໄກ່ກໍເລີຍບໍ່ມາ. ໄປກິນ. ຢຳສະຫຼັດ ຄືຊິດີເນາະ. ເຂົາເຈົ້າຜັດຜັກບຸ້ງ ແຕ່ໃນນີ້ບໍ່ມີຜູ້ໃດກິນນ້ຳມັນພືດໄດ້ແນ່. ກິນນ້ຳມັນພືດແລ້ວກະເພາະ. ບ່າວນົງຜູ້ໜຶ່ງກໍກິນຂອງທອດບໍ່ຄ່ອຍປານໃດ ແຕ່ເຂົ້າຜັດນັ້ນໄດ້ຢູ່. ຖືວ່ານ້ຳມັນບໍ່ຫຼາຍ ກໍມີແຕ່ຊິລວກນະພີ່ນ້ອງເອີຍ. ລວກຜັກບຸ້ງ ອັນນີ້ບໍ່ໄດ້ລວກດອກ ເອົາໄວ້ກິນກັບກັບ. ໂອເຄພີ່ນ້ອງ. ເຊັບຕິຄັດ. ສຸມໄຟແລ້ວ. ຈະໄດ້ໃຫ້ມັນສຸກເລັວໆ. ນີ້ ດັກແດ້ ດັກແດ້ກໍຄືດັກແດ້ ດັກແດ້ກໍຄືເດັກດື້ ບໍ່ແມ່ນເດ້ ຂອງນ້ອງລອຍໃຫ້ວານນີ້. ໄປຫານຳກັນຢູ່ ແຕ່ວ່າເພິ່ນໃຫ້ເບິດ ໃຫ້ເບິດກໍເອົາເບິດນັ້ນ. ໂອ້ ຈັ່ງໃດກໍຂອບມົກຂອບໃຈ ຂອບພະຄຸນ. ນີ້ ໂອ້ ຫຼາຍຢູ່ເດີ ປາດ ຫຼາຍເຕີບ. ອັນນີ້ແມງຈີນູນ ຊິໃສ່ໄປນຳກັນເລີຍບໍ່? ໃສ່ນຳກັນນີ້ຕ້ອງແຍກແມງອອກກ່ອນ ບາງມະແລງເຮົາບໍ່ເອົາ ດຽວເບື່ອ. ເມື່ອວານນີ້ເຮັດໄຂ່ຕຸນໃສ່ນີ້ ເກືອບເຄິ່ງໜຶ່ງເລີຍພີ່ນ້ອງ ເກືອບເຄິ່ງໜຶ່ງ ສີ່ຟອງເນາະວານນີ້. ແຕ່ມັນໃສ່ ບ່າວນົງໄປໃສ່ກະທຽມ ກິ່ນມັນກໍເລີຍແຮງ ກິ່ນມັນກໍເລີຍແບບ ຈັ່ງໃດແຫຼະ ກິ່ນກະທຽມແຮງ ໄປໃສ່ຫົວຫອມແດ່ ຊອຍຫົວຫອມໃສ່. ມື້ນີ້ກໍຊິໃສ່ຫົວຫອມ ແລ້ວກະມະເຂືອເທດ ແລ້ວກະຊອຍໃບຫົວຫອມໃສ່ ຄິດວ່ານະ. ຖ້າກິນຜູ້ດຽວນີ້ ບ່າວນົງຊິໃສ່ຜັກຊະອົມນຳ ມັກກິນຊະອົມ. ນີ້ ມັນຈະໄດ້ສຸກເລັວໆ. ຕົວນີ້ກໍໃສ່ໄປນຳກັນເລີຍ ຕົວນີ້ ແມງຈີນູນ ແມງຈີນູນນ້ອຍ ບໍ່ແມ່ນຕົວໃຫຍ່ ຕົວໃຫຍ່ນີ້ສຸກຍາກ. ໄປ ໄປພີ່ນ້ອງ ໄປລ້າງກ່ອນ. ລ້າງ ລ້າງ ລ້າງ. ດັກແດ້ມັນຈະມີຟອດຊິວ ບຸ້ຍ ຟອດຊິວ ມັນຈະມີຜົງຂາວໆຕິດໂຕມັນ. ດັກແດ້ກໍຄືດັກແດ້. ບໍ່ແມ່ນໜອນຜີເສື້ອພຸ້ນນະ. ເຄ ໄປພີ່ນ້ອງ ຫຼາຍຢູ່ເດີ. ນີ້ເມນູເດັດ ແຊ່ຕູ້ເຢັນໄວ້ມັນ ໂອ້ ໂຕ ມັນຈະອັນນີ້ແຫຼະ ມັນຈະເປັນແມງແຫຼະ. ບາງໂຕກໍຍັງໄດ້ຢູ່ ຍັງຂາວ ບາງໂຕກໍເຫຼືອງ ພ້ອມທີ່ຈະເປັນມະແລງ. ນີ້ເຫຼືອງແລ້ວ. ຂົ້ວໃຫ້ພີ່ນ້ອງ ຂົ້ວ ຈັ່ງໃດກໍແຊບຄືເກົ່າແຫຼະ. ຝົນມາແລ້ວ ໂອ້ຍ ຝົນມາແລ້ວພຸ້ນ ມືດເບິດໄປພີ່ນ້ອງ. ປາດໂທ້ ຝົນມາແລ້ວ ຝົນມາແລ້ວ. ນີ້ ປອກແປກ ປອກແປກ ໄກ່ນີ້ມັນຊິເຂົ້າຮັງມາແລ້ວພີ່ນ້ອງ. ມັນຊິໄດ້ໄປເຈາະບາດານຢູ່ບໍ່ນໍ ແບບນີ້ ຝົນກໍມາແບບນີ້ ພີ່ນ້ອງເອີຍ ບໍ່ຮູ້ວ່າຊິໄດ້ເຈາະບາດານອີກບໍ່ ຕ້ອງໄດ້ລາຍງານແມ່ເພິ່ນໃຫ້ຟັງກ່ອນ ວ່າມື້ນີ້ອາດຈະຢ້ານບໍ່ໄດ້ໄປວ່າຊັ້ນເນາະ. ເພາະວ່າຫຍັງ ກະຝົນຕົກມັນກະເຈາະຍາກຢູ່ ພີ່ນ້ອງ ຝົນຕົກເຈາະຍາກຢູ່ເດີ ບາດານ ມີແຕ່ອຸປະສັກເນາະ. ມີແຕ່ອຸປະສັກມາກມາຍເສຍເຫຼືອເກີນ. ສອງສາມມື້ຫຼັງນີ້ ພັດເປັນວັນພະ ກ່ອນຊິຮອດວັນພະ ພະນັກງານພັດບໍ່ຢູ່. ນີ້ແຫຼະ ບໍ່ເປັນຫຍັງ ມັນຕ້ອງມີຈັກມື້ທີ່ຝົນບໍ່ຕົກ ເຮົາກໍລຸຍມື້ຝົນບໍ່ຕົກ. ພັດຍາມນີ້ເຂົາພັດລົງໄຮ່ລົງນາພ້ອມ ພີ່ນ້ອງ ເຂົາເຈົ້າກໍຕຽມລົງໄຮ່ລົງນາ ຕຽມຊື່ໆດອກບາງຄົນກໍ ແຕ່ວ່າຕາມເບິ່ງຝົນນີ້ຄືຊິອີກຫຼາຍມື້ ຕາມພະຍາກອນເວົ້າ ຈັນ ຄານ ພຸດ ເກືອບສາມສີ່ມື້ພຸ້ນແຫຼະ. ເລັ່ງໄຟ ໄປຕິດຕາມຕອນຕໍ່ໄປພີ່ນ້ອງ. ແມ່ມຶງໄປໃສບັດ? ແມ່ມຶງໄປໃສ? ຮຽບຮ້ອຍ. ແລ່ນມາແລ້ວ. ນີ້ພີ່ ເອົາແລ້ວ. ກິນແມ່. ເອົາຜັກບຸ້ງອອກຈາກໝໍ້. ນີ້ ຜັກບຸ້ງຈະບໍ່ລວກດົນ ເອົາພໍມັນກຽມໆ ລວກດົນມັນຈະປ່ຽນສີ ມັນຈະບໍ່ເປັນສີຂຽວ ແບບນີ້ພໍດີ. ເກັບ. ເມນູຕໍ່ໄປ ຂົ້ວ ຂົ້ວນີ້ໄປພີ່ນ້ອງ ຂົ້ວໜອນ ນ້ຳຫຼາຍໆໂລດ ມັນຈັ່ງໄດ້ຈ້ຳນຳ. ເອົາຂອງດີໃສ່ ນີ້ ແມ່ນຂະໜໍ່ບໍ່ນີ້? ທີ່ຈິງນະເອົາຂະໜໍ່ ເຮົາບໍ່ໄດ້ຊື້ຂະໜໍ່ ອັນນີ້ແຫຼະມັນຈັ່ງແຊບ ແຊບຄືກັນ. ໂຄເລ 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 ໂອເຄ. ໃສ່ເລີຍບາດນີ້. ປິດນີ້ ຢ້ານຂີ້ຝຸ່ນມັນ. ໂອ້ ເບິ່ງ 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 ພໍ່ແມ່ພີ່ນ້ອງ ນີ້ເຫຼືອງອາຮ່າມ. ສຸກແລ້ວບໍ່ ຊີມກ່ອນໂຕໜຶ່ງ. ໄດ້ການບໍ່ໂຮ້ຍ. ອະຮ່ອຍ ອະຮ່ອຍ ອະຮ່ອຍດີ ໄມ່ມີທີ່ຕິ. ອະຮ່ອຍດີ ໄມ່ມີທີ່ຕິ. ດຽວເອົາ ຈັກວ່າຊິເຄັມ. ອ່ະ ເທື່ອສຸດທ້າຍລະ. ແຊບແນ່ນອນ ຕານີ້. ເອົານ້ຳປາໃສ່ ຮູ້ສຶກມີລົດຊາດຂຶ້ນ ກົມກ່ອມ. ນີ້ພໍ່ແມ່ພີ່ນ້ອງ ເປັນຍັງໄງບ້າງ? ພໍໄດ້ໄໝ? ປາ ກ້ອງຈົນມົວ. ໂອເຄ ຖືວ່າຜ່ານ ຜ່ານ. ປຶບ ຕັກໃສ່ຖ້ວຍແລ້ວ. ໂອ້ ຫຼາຍຢູ່ເດ້. ຕົວຫຼາຍ ຫຼາຍ ຫຼາຍ. ນີ້ ພໍ່ແມ່ພີ່ນ້ອງ ຖືວ່າຫຼາຍຢູ່ນະ. ຊິມາເຮັດເມນູໄຂ່ຕຸນ. ສິ່ງທີ່ຂາດບໍ່ໄດ້ ນີ້ ຕົວນີ້ແຫຼະ ແລ້ວກໍ ໂຄເລ ໂຄເລບະ. ຊອຍນີ້ເຂົ້າໄປພີ່ນ້ອງ ຊອຍໃຫ້ມີສີສັນ. ໂອ້ຍ ຕົວນີ້ແຫຼະຕົວສຳຄັນ ໜຶ່ງ ສອງ ສາມ ເສຍດາຍມັນເອົາເບິດ. ຄືກັບຊິທອດ ແຕ່ບໍ່ໄດ້ທອດແບບນັ້ນ ເພາະວ່າເຮົາບໍ່ມີກະທະ ກັບບໍ່ມີນ້ຳມັນພືດ. ມື້ໜ້າຊິຫາຊື້ນ້ຳມັນພືດແບບທຳມະຊາດ ນ້ຳມັນພືດທຳມະຊາດ. ອ່ະ ສ່ຳນີ້ກໍໄດ້ລະ. ລອງຊິມເບິ່ງກັນ. Very good. Perfect. Perfect. ຄ້າງໝໍ້ປຶບ ປິດໄວ້ກ່ອນ. ໄປ. ໂອ້ຍ ຂີ້ຝຸ່ນ. ແບບນີ້ເລີຍ ບໍ່ຢາກຈະເວົ້າ ແບບເຊບເລີຍ. ບໍ່ຄົນ ບໍ່ຄົນ ປະໄວ້ນີ້ແຫຼະ ຖ້າຕິດຕາມຕອນຕໍ່ໄປ. ລຽບຮ້ອຍ. ເປັນຂົ້ວໄຂ່ ບໍ່ແມ່ນເປັນຕຸນໄຂ່ແຫຼະ ເປັນຂົ້ວໄຂ່. ອະລ່ອຍ ເປັນຂົ້ວໄຂ່ໄປພີ່ນ້ອງ. ຂັ້ນຕອນສຸດທ້າຍ ຄືຕົ້ມນ້ຳຢາໃຫ້ເພິ່ນ. ຕົ້ມນ້ຳຢາໃຫ້ພໍ່ເພິ່ນກິນ ເປັນນ້ຳຢາສະໝຸນໄພ ດີທຸກຢ່າງ. ສຽງຫຍັງວະ? ອ່ະ ໄປພີ່ນ້ອງ ປາດໂທ້ ກະຊິຈົບພຽງເທົ່ານີ້ກ່ອນ. ເຮັດຕັ້ງແຕ່ຕີ 5 ຕອນນີ້ກະປະມານ ໜ້າຈະ 6 ໂມງ ຊົ່ວໂມງໜຶ່ງ ຊົ່ວໂມງກວ່າ. ຂອບພະຄຸນທີ່ຮັບຊົມໄປພີ່ນ້ອງທຸກຜູ້ທຸກຄົນ. ບັນຍາກາດຊ່ວງເຊົ້າ ເບິ່ງຄືຝົນຊິຕົກ ພໍສວຍໆມາກະເລີ່ມສະຫວ່າງແລ້ວ. ຂອບພະຄຸນທີ່ຮັບຊົມ ແລະ ໃຫ້ກຳລັງໃຈເດີ ພໍ່ແມ່ພີ່ນ້ອງ.